ພາມາທ່ຽວເອເຊຍເທັກ ທ່າເຮືອທີສອງຂອງເອເຊຍເທັກ. ນັກທ່ອງທ່ຽວເລີ່ມທະຍອຍເດີນລົງເຮືອດິນເນີເອເຊຍເທັກແລ້ວທ່ານຜູ້ຊົມ. ເຍອະມາກໆ ແໜ້ນມາກໆ ທ່າເຮືອເອເຊຍເທັກນີ້ ໂອ້ໂຫ ດູໆ ທ່ານຜູ້ຊົມດູ ເຄີຍເຫັນບໍ່ ເຄີຍເຫັນບໍ່ທ່ານຜູ້ຊົມ ຄົນອິນເດຍ. ເຂົາເຈົ້າແຫ່ແຫນມາທ່ຽວເຮືອດິນເນີປະເທດໄທ ເອເຊຍເທັກ. ຕົງນີ້ຈະເປັນໝ່ອງເກັບຕົວເຮືອເນາະ ຕວດຕົວເຮືອ ເວລາລົງເຮືອດິນເນີຢູ່ເອເຊຍເທັກ. ດູເຂົາເຈົ້າລົງມາ ໂອ້ໂຫ. ນີ້ແຫຼະທ່ານຜູ້ຊົມ ເຮືອດິນເນີເອເຊຍເທັກ ເຈົ້າພະຍາປິດເສດ ແຕ່ກໍບໍ່ຮູ້ເບີເນາະ ຈັກເຈົ້າພະຍາປິດເສດເບີໃດເນາະ ແຕ່ເປັນເຈົ້າພະຍາປິດເສດແນ່ນອນ. ຕ່າງຊາດເຂົາເຈົ້າກໍເດີນລົງເຮືອກັນແບບນີ້. ຄົນນັ່ງດູກໍນັ່ງດູ ເອເຊຍເທັກນີ້ມີໝ່ອງນັ່ງດູໄດ້ສະບາຍເດີທ່ານຜູ້ຊົມເດີ. ຊ່ວງນີ້ກໍເວລາທຸ່ມໜຶ່ງເດີທ່ານຜູ້ຊົມເດີ. ດູ ຊາວອິນເດຍເຂົາເຈົ້າອຸ້ມລູກມາທ່ຽວດ້ວຍ. ທ່ຽວເຮືອໄທເອເຊຍເທັກຕ້ອງສະໜຸກແນ່ນອນທ່ານຜູ້ຊົມ. ໂອ້ໂຫ. ເລີ່ມທະຍອຍເດີນໄປຕໍ່ແຖວອີກແລ້ວ. ຍັງມີອີກລຳໜຶ່ງເດີທ່ານຜູ້ຊົມ ເອເຊຍເທັກນີ້ ຍັງອີກສອງລຳແນ່ໆ. ທ່າເຮືອທີສອງນີ້ມີສາມລຳ. ເຈົ້າພະຍາປິດເສດເບີຕົວແລກນີ້ຈັກເບີຫຍັງ ມາກ່ອນເນາະ. ຕໍ່ໄປກໍຈະເປັນໄວອອກຄິດ ໄວອອກຄິດ ຕໍ່ໄປກໍຈະເປັນບາງກອກ ສາມລຳ ຖ້າເຄີຍໄທຈຳໄມ່ຜິດ. ວັນກ່ອນ ເດືອນກ່ອນໆ ເຄີຍໄທມາທ່ຽວເຮືອໄທຕ້ອງສະໜຸກແນ່ນອນທ່ານຜູ້ຊົມ. ດູ ເຂົາເຈົ້າເຕັມຢູ່ບົນເຮືອເລີຍ. ເຈົ້ານັ່ງຢູ່ບົນເຮືອສອງຊັ້ນເດີທ່ານຜູ້ຊົມເດີ ສອງຊັ້ນ ມີຕູ້ລຳໂພງທັງສອງຊັ້ນເລີຍ. ສະໜຸກຊັ້ນລ່າງກໍໄດ້ ຊັ້ນບົນກໍໄດ້. ອັນນີ້ເຂົາເຈົ້າມານັ່ງລໍເຮືອຂ້າມຟາກ ນັ່ງຟຣີຂີ່ຟຣີເດີທ່ານຜູ້ຊົມ. ເຮືອຂ້າມຟາກເອເຊຍເທັກສາທອນ. ໂອ້ ກ້ອງເຂົາສວຍມາກເລີຍ. ຕອນນີ້ກໍລົງເຮືອໃກ້ຈະໝົດແລ້ວທ່ານຜູ້ຊົມ ເຫຼືອບໍ່ກີ່ຄົນເອງເດີທ່ານຜູ້ຊົມ. ສຸດທ້າຍກໍຝາກກົດໄລ ກົດແຊ ກົດຕິດຕາມ ຄອມເມັນຕິຊົມໄດ້. ສຸດທ້າຍຂໍຈົບຄລິບແຄ່ນີ້ກ່ອນ ພົບກັນຄລິບໜ້າ ຂອບຄຸນຄັບ.